ܫܠܡܐ ܥܠܘܟܘܢ ܝܐ ܪ̈ܦܝܐ ܝܕܝܕ̈ܐ، اتفق ܒܝܘܟܘܢ ܚܕ ܢܩܠܐ ܐܚܪܬܐ. طبعا ܐܚܢܝ ܕܐܗܐ ܒܕܪܣܐ ܕܦܝܕܠܗ ܡܘܕܟܪܢܝ ܫܡܢ̈ܐ ܕܟܘܟܒ̈ܐ، ܘܗܠܢܝ ܚܕ ܥܘܬܕܐ ܥܠܝܗܝ، ܚܪܬܐ ܐܬܐ ܠܢܝ ܐܡܪܢ ܡܘܕܝ ܝܢܐ، ܡܨܚ ܐܡܪܚ ܡܚܘܝܢܘܝܬ̈ܐ ܕܟܐ ܫܪܝܪܐ ܓܘ ܬܢܝܘܬܐ ܕܐܪܥܐ، دليل يعني إنه أرض كروية الشكل ܝܢ ܩܡ ܐܡܪܚ ܠܗ. ܘܕܝܘ ܩܡ ܚܕܟܡܐ ܫܩܠܢܝ ܚܘܠܦܐ ܒܝܠ ܟܘܟܒ̈ܐ ܦܠܝܛ̈ܐ، ܡܐ ܝܠܗ ܚܘܠܦܐ ܒܝܠ ܟܘܟܒ̈ܐ ܦܠܝܛ̈ܐ، ܡܨܚ ܐܡܪܚ النجوم والكواكب، ܐܡܪܢ ܐܝܬ ܬܪܝ ܚܘܠܦܐ ܒܝܢܬܝܗܝ، ܚܕ ܦܠܝܛܐ ܝܢܐ ܓܘܫܡܐ ܗܘܓܝܐ ܝܢܐ، ܘܡܨܚ ܐܡܪܚ ܟܘܟܒ̈ܐ ܝܢܐ ܓܘܫܡܐ ܛܡܝܡܐ. ܡܨܚ ܐܡܪܚ، بالنسبة ܠܦܠܝܛܐ، ܐܢܝ ܟܐ ܡܦܪܝ ܠܒܗܪܐ ܘܚܡܝܡܘܬܐ، ܐܠܐ ܐܪܥܐ ܟܐ ܫܩܠܐ ܠܗ ܡܨܚ ܐܡܪܚ ܚܡܝܡܘܬܐ، ܘܒܗܪܐ ܟܐ ܫܩܠܝ ܠܗ ܡܢ ܕܫܡܫܐ. ܐܝܟ ܕܐܗܐ ܐܝܬܠܢܝ ܙܘܥܐ ܕܐܪܥܐ، موضوع ܚܕܬܐ ܝܠܗ ܙܘܥܐ ܕܐܪܥܐ. ܐܝܟ ܟܬܒܚ موضوع ܚܕܬܐ. ܙܘܥܐ ܕܐܪܥܐ، ܫܡܐ ܕموضوع ܕܝܢ ܙܘܥܐ ܕܐܪܥܐ. ܙܘܥܐ ܕܐܪܥܐ. ܗܠܒܬ ܐܪܥܐ ܝܠܗ ܡܙܝܥܢܬܐ ܝܠܗ، ܠܐ ܝܠܗ ܟܠܝܬܐ ܒܚܕ ܫܘܦܐ، مدار ܕܝܗ ܝܠܗ ܠܐ مدار ثابت، ܠܐ، ܝܠܗ ܓܘܓܢܬܐ ܝܠܗ ܡܨܚ ܐܡܪܚ، ܘܦܪܬܠܐ، ܝܐ ܐܡܐ ܦܪܬܠܐ ܚܕܪ ܓܢܐ ܕܝܗ، ܝܐ ܐܡܐ ܦܪܬܠܐ ܚܕܪ ܫܡܫܐ. ܦܪܬܠܐ ܚܕܪ ܓܢܐ ܕܝܗ، ܡܬܚܐ ܕ24 ܣܥܬ̈ܐ، ܦܪܬܠܐ ܚܕܪ ܫܡܫܐ، ܘܗܪ ܗܕܟ، ܘܐܝ ܦܪܬܠܐ، ܝܥܢܝ ܦܪܬܠܐ ܠܓܢܐ ܕܝܗ، ܐܝ ܦܪܬܠܐ ܚܕܪ ܫܡܫܐ ܒܚܕ ܚܙܘܩܝܐ، ܒܐܣܟܝܡܐ، ܒܥܬܢܝܐ. ܒܐܟ ܒܐܡܪܚ ܕܐܗܐ، ܙܘܥܐ ܕܐܪܥܐ ܟܡܐ ܝܠܗ؟ ܟܡܐ ܝܠܗ ܙܘܥܐ ܕܐܪܥܐ؟ ܝܠܗ ܬܪܝ. ܚܕ ܝܠܗ ܙܘܥܐ ܝܘܡܝܐ، ܕܬܪܝ ܙܘܥܐ ܫܢܬܝܐ. ܙܘܥܐ ܝܘܡܝܐ ܘܙܘܥܐ ܫܢܬܝܐ. إذن ܚܕܐ ܓܗܐ ܐܚܪܬܐ ܐܡܪܚ ܟܡܐ ܝܠܗ ܙܘܥܐ ܕܐܪܥܐ؟ ܚܕ ܝܠܗ ܙܘܥܐ ܝܘܡܝܐ، ܙܘܥܐ ܫܢܬܝܐ. ܒܐܬܚ ܠܚܕ، ܙܘܥܐ ܝܘܡܝܐ. طبعا ܐܝܬܠܘܟ ܠܐܟܐ ܙܘܥܐ ܝܘܡܝܐ، الحركة اليومية للأرض، ܙܘܥܐ ܝܘܡܝܐ. طبعا ܠܐܟܐ ܡܪܠܘܟ ܝܠܗ ܦܪܬܠܐ ܐܪܥܐ ܚܕܪ ܓܢܐ، ܦܪܬܠܬܐ ܕܐܪܥܐ ܚܕܪ ܓܢܐ، ܡܨܚ ܐܡܪܚ ܒܨܪܢܐ، يعني محور، ܒܨܪܢܐ، ܒܨܪܢܐ ܙܘܝܬܐ ܕܝܗ، ܙܘܝܬܐ، يعني زاوية ܕܝܗ، زاوية الانحناء ܝܠܗ 23، ܝܠܗ 23 ܕܪܓܐ ܘܦܠܓܐ. ܘܕܐܟܝ ܦܝܫܐ ܦܪܬܠܬܐ ܕܝܗ؟ ܐܝ ܦܪܬܠܐ ܗܦܟܐ ܕܝܕ ܥܫܥܐ. ܝܥܢܝ، ܝܠܗ ܐܪܥܐ ܠܐܟܐ، ܠܐ ܦܪܬܠܐ ܗܕܟܐ. ܠܐ، ܐܝ ܦܪܬܠܐ ܒܕܗܘ ܦܨܠܐ. ܦܪܬܠܐ ܒܕܗܘ ܦܨܠܐ. انحناء ܕܝܗ، انحناء ܓܢܝܬܐ ܕܝܗ ܟܡܐ ܦܝܫܐ؟ تقريبا 23 ܕܪܓܐ ܘܦܠܓܐ. ܨܪܢܐ، ܨܦܝܝ. ܡܐ ܝܠܗ ܨܪܢܐ ܕܐܪܥܐ؟ ܨܪܢܐ ܕܐܪܥܐ طبعا ܐܘܐ ܝܠܗ مفهوم افتراضي، ܝܥܢܝ ܚܕ ܡܢܕܝ ܨܪܢܐ ܕܐܪܥܐ ܝܠܗ، ܝܠܗ ܡܨܚ ܐܡܪܚ ܦܪܫ ܠܐܟܐ ܡܢ ܐܬܐ ܠܘܟ ܡܢ قطب ܓܪܒܝܝܐ ܡܢ ܕܗܝ نقطة، ܝܠܗ خط وهمي، ܝܠܗ خط ܨܠܡܢܝܐ ܝܠܗ، خط ܨܠܡܢܝܐ ܝܠܗ ܐܬܐ ܡܢ قطب ܓܪܒܝܝܐ ܘܨܠܐ ܗܠ قطب ܬܝܡܢܝܐ. ܨܦܝܝ. ܐܝܟܐ ܡܬܚܐ ܕܦܬܠܬܐ ܕܐܪܥܐ ܚܕܪ ܓܢܐ ܟܡܐ ܝܠܗ ܡܓܪܘܫܐ؟ ܡܬܚܐ ܕܟܡܐ؟ ܠܡܬܚܐ ܕ24 ܫܥܬ̈ܐ. إذن ܦܪܬܠܬܐ ܕܐܪܥܐ ܚܕܪ ܓܢܐ ܫܩܠ ܡܬܚܐ ܕ24 ܫܥܬ̈ܐ. 24 ܫܥܬ̈ܐ. ܚܕܐ ܓܗܐ ܐܚܪܬܐ ܥܝܕܚ ܠܗ معلومة. ܐܪܥܐ ܐܝܬܠܢ ܙܘܥܐ ܝܘܡܝܐ ܘܙܘܥܐ ܫܢܬܝܐ. بالنسبة ܠܙܘܥܐ ܕܐܪܥܐ، ܙܘܥܐ ܝܘܡܝܐ ܝܠܗ ܦܪܬܠܐ ܐܪܥܐ ܚܕܪ ܓܢܐ، ܝܥܢܝ ܚܕܪ ܨܪܢܐ ܐܡܪܚ ܡܨܚ محور ܕܝܗ، ܡܐܟ ܐܬܝ ܕܐܗܐ ܡܝܬܐ ܕܐܝ كرة الأرضية ܗܕܟܐ ܡܨܚ ܐܡܪܚ ܐܝܬܠܘܟ ܠܥܠ ܘܐܝܬܠܘܟ ܠܐܟܐ ܒܕܗܘ ܦܨܠܐ. ܐܝ ܦܪܬܠܐ ܚܕܪ ܨܪܢܐ. ܕܐܟܝ ܦܪܬܠܐ؟ ܕܐܟܝ ܦܪܬܠܐ؟ ܗܕܟܐ. ܗܕܟܐ ܦܪܬܠܐ ܚܕܪ ܨܪܢܐ ܕܝܗ، ܓܘܬ ܗܕܟܐ ܦܪܬܠܐ ܚܕܪ ܨܪܢܐ ܕܝܗ، ܡܬܚܐ ܕܟܡܐ؟ ܡܬܚܐ ܕ24 ܫܥܬ̈ܐ. ܡܬܚܐ ܕ24 ܫܥܬ̈ܐ ܦܪܬܠܐ ܚܕܪ ܓܢܐ ܕܝܗ، ܝܥܢܝ ܡܬܚܐ ܕܚܕ ܝܘܡܐ 24 ܫܥܬ̈ܐ. ܘܡܨܚ ܐܡܪܚ ܒܨܪܢܐ ܕܐܪܥܐ ܝܠܗ خط ܨܠܡܢܝܐ ܝܠܗ ܐܡܪܢܝ، ܐܬܐ ܡܢ قطب ܓܪܒܝܝܐ ܠقطب ܬܝܡܢܝܐ. ܓܢܝܬܐ ܕܝܗ ܝܠܗ ܗܘܝܐ ܟܡܐ ܓܢܝܬܐ ܕܝܗ؟ ܡܨܚ ܐܡܪܚ 23 ܕܪ̈ܓܐ ܘܦܠܓܐ. 23 ܕܪ̈ܓܐ ܘܦܠܓܐ. ܨܦܝܝ. ܕܘܪܬܐ ܬܡܝܡܬܐ ܝܠܗ ܡܬܚܐ ܕ24 ܫܥܬ̈ܐ. ܡܬܚܐ ܕ24 ܫܥܬ̈ܐ. ܨܦܝܝ. ܐܝܬܠܢ ܠܐܟܐ ܥܠܠ، بالنسبة لموضوع ܙܘܥܐ ܝܘܡܝܐ، ܐܝܬܠܢ ܠܐܟܐ ܥܠܠ، ܒܐܡܪܐ ܝܘܚ ܝܠܗ ܥܠܬܐ. ܐܝ ܥܠܬܐ ܡܨܠܬ ܠܗ ܟܣܠܘܟ ܥܠܬܐ. ܒܥܕܢܐ ܕܦܪܬܠܬܐ ܕܐܪܥܐ. ܚܕܪ ܓܢܐ، ܠܐ ܪܚܫܚ ܡܙܝܥܢܘܬܐ ܕܝܗ. ܡܙܝܥܢܘܬܐ. ܒܥܕܢܐ ܕܦܪܬܠܬܐ ܕܐܪܥܐ ܚܕܪ ܓܢܐ، ܠܐ ܪܚܫܚ ܡܙܝܥܢܘܬܐ ܕܝܗ. ܣܒܒ، ܝܥܢܝ ܐܪܥܐ ܕܐܗܐ ܠܓܘܓܐ ܐܚܢܝ، ܒܣ ܠܐ ܝܘܚ ܪܝܫܐ. ܠܐ ܝܘܚ ܪܝܫܐ ܡܨܚ ܐܡܪܚ ܒܪܚܫܬܐ ܕܝܗ، ܐܘ ܒܓܘܓܬܐ ܕܝܗ، بحركة ܕܝܗ. ܣܒܒ، لأن ܐܪܥܐ ܘܟܠ ܡܐ ܕܐܝܬ ܥܠܗ، ܐܪܥܐ ܘܟܠ ܡܐ ܕܐܝܬ ܥܠܗ ܟܐ ܪܚܫܐ. إذن جواب ܦܘܢܝܐ ܒܥܠܬܐ ܕܐܪܥܐ ܘܟܠ ܡܐ ܕܐܝܬ ܥܠܗ، ܐܪܥܐ ܘܟܠ ܡܐ ܕܐܝܬ ܥܠܗ ܟܐ ܪܚܫܐ ܒܣܘܪܗܒܐ، يعني بسرعة، ܒܣܘܪܗܒܐ ܘܒܨܘܒܝܬܝ. يعني باتجاهات، يعني ܚܕܪܐ ܠܓܢܐ ܕܝܗ باتجاهات معاكسة مختلفة، فإذن سريع ܝܠܗ ܘܒܨܘܒܐ ܒܚܠܛܐ. ܒܣܘܪܗܒܐ ܘܒܨܘܒܝܬܐ ܟܐ، ܝܥܢܝ ܪܚܫܐ ܐܪܥܐ ܚܕܪ ܓܢܐ ܕܝܗ ܘܐܚܢܝ، ܝܥܢܝ، ܠܐ ܪܓܫܚ نهائياً، ܠܐ ܪܓܫܚ ܒܓܕܘܬܐ ܐܪܥܐ ܕܐܬ ܐܚܢܝ ܟܠܝ ܠܐܟܐ، ܐܪܥܐ ܠܓܘܓܐ ܒܣ ܠܐ ܝܘܚ ܪܓܫܐ ܒܝܗ ܕܝܗ ܠܐܢ سرعة ܚܕ ܘܒܨܘܒܝܬܐ، طبعاً اتجاهات عكسية، ܚܕܪ ܡܨܚ ܐܡܪܚ ܒܗܦܟܐ ܕܝܕܥ ܫܥܐ ܚܕܪܐ، ܩܐ ܒܬ ܗܕܟ ܐܝܐ ܦܪܬܠܬܐ ܕܐܪܥܐ ܠܐ ܟܐ ܪܓܫܚ ܒܝܗ ܕܝܗ. ܨܦܝܝ. ܘܦܠܛܐ ܕܐܗܐ ܡܢܕܝ، ܦܠܛܐ ܕܦܪܬܠܬܐ ܕܐܪܥܐ ܒܣܘܪܗܒܐ ܚܕܪ ܓܢܐ ܕܝܗ ܘܡܬܚܐ ܕ24 ܫܥܬ̈ܐ، ܡܥܒܕܐ ܩܐܠܝܢ ܦܠܛܬܐ ܕܒܕܝܩܘܬܐ ܝܢ ܓܠܝܬܐ ܕܠܝܠܐ ܘܝܘܡܐ، ܥܩܒܬܐ ܕܠܝܠܐ ܘܝܘܡܐ. إذن نتيجة ܦܠܛܐ ܕܦܪܬܠܬܐ ܕܐܪܥܐ ܚܕܪ ܓܢܐ ܕܝܗ، ܦܪܬܠܬܐ، ܡܨܚ ܐܡܪܚ ܡܬܚܐ ܕ24 ܫܥܬ̈ܐ، ܡܗܘܝܐ ܩܐܠܢ، ܝܢ ܡܦܠܛܐ ܩܐܠܢ، ܡܨܚ ܐܡܪܚ ܓܠܝܬܐ ܝܢ ܒܕܝܩܘܬܐ ܕܡܘ؟ ܥܩܒܬܐ ܕܠܝܠܐ ܘܝܘܡܐ. ܥܩܒܬܐ، إذن ܠܐܟܐ ܟܬܒܚ ܠܗ السؤال، ܡܐ ܝܢܐ ܥܠܬ̈ܐ ܕܓܠܝܬܐ ܕܒܕܝܩܘܬܐ ܕܥܩܒܬܐ ܕܠܝܠܐ ܘܝܘܡܐ؟ ܡܐ ܝܢܐ ܥܠܬ̈ܐ ܕܝܗ؟ ܒܐܬܚ ܠܐܟܐ، ܨܦܝܝ. سؤال ܟܬܒܚ. ܥܠܬ̈ܐ ܕܓܠܝܬܐ ܕܥܩܒܬܐ ܠܝܠܐ ܘܝܘܡܐ، ܠܝܠܐ ܘܝܘܡܐ. ܝܥܢܝ ܡܘܕܝ ܝܢܐ أسباب ܕܝܗ؟ ܡܘܕܝ ܝܢܐ أسباب ܥܠܝܬܐ ܕܓܠܝܬܐ ܕܥܩܒܬܐ ܕܠܝܠܐ ܘܝܘܡܐ؟ ܚܕ، ܝܠܗ ܐܣܟܝܡܐ، ܚܕ، ܐܣܟܝܡܐ ܓܘܬܢܝܐ، ܐܣܟܝܡܐ ܓܘܬܢܝܐ ܕܐܪܥܐ. ܚܕ، ܐܪܥܐ ܝܠܗ شكل ܕܝܗ دائري ܝܠܗ ܐܣܟܝܡܐ، ܗܠܒܬ ܟܡܐ ܕܝܠܗ دائري، ܝܥܢܝ معنى ܝܦܪܬܠܐ ܚܕܪ ܓܢܐ ܕܝܗ. ܬܪܝ، ܦܪܬܠܬܐ، ܝܥܢܝ ܦܪܬܠܬܐ ܕܐܪܥܐ، ܦܪܬܠܬܐ ܕܐܪܥܐ ܚܕܪ ܣܪܢܐ، ܚܕܪ ܣܪܢܐ. ܦܪܬܠܬܐ ܕܐܪܥܐ ܚܕܪ ܣܪܢܐ. ܝܥܢܝ المحور ܕܝܗ ܦܪܬܠܐ ܐܪܥܐ ܚܕܪ ܣܪܢܐ. ܐܝܐ ܚܕܐ ܓܗܐ ܐܚܪܬܐ، ܚܕ، ܐܣܟܝܡܐ ܓܘܬܢܝܐ ܕܐܪܥܐ، ܐܡܪܢ ܚܕ، ܕܬܪܝ، ܦܪܬܠܬܐ ܕܐܪܥܐ ܚܕܪ ܣܪܢܐ. ܡܨܚ ܐܡܪܚ ܬܠܬܐ، ܣܬܝܬܘܬܐ، ܬܠܬܐ، ܣܬܝܬܘܬܐ ܘܐܡܝܢܘܬܐ، ܐܡܝܢܘܬܐ ܕܚܡܝܡܘܬܐ ܘܒܗܪܐ ܡܢ ܫܡܫܐ. ܣܬܝܬܘܬܐ، ܐܡܝܢܘܬܐ ܕܒܗܪܐ ܡܢ ܫܡܫܐ. مصادر الحرارة والضوء، ܡܒܘܥܐ ܕܚܡܝܡܘܬܐ ܘܒܗܪܐ ܡܢ ܫܡܫܐ. ܣܬܝܬܐ ܝܢܐ، ܫܡܫܐ ܗܠ ܗܘ ܝܠܗ ܟܠܝܬܐ. ܟܘܟܒ̈ܐ، ܐܬܫܥܬܢܐ ܝܢܐ ܚܕܪܐ ܦܪܬܘܠܐ، ܚܕܪ̈ܘܢܐ ܕܐܪܥܐ، ܚܕܪ̈ܘܢܐ ܕܫܡܫܐ، ܘܚܕ ܡܢܗ ܝܠܗ ܐܪܥܐ. ܦܟܡܐ ܕܝܠܗ ܦܪܬܘܠܐ ܚܕܪܣܪܢܐ. ܐܡܪܢ ܚܕ ܝܠܗ ܓܠܘܠܬܐ ܝܠܗ، ܐܪܥܐ ܚܘܕܪܝܬܐ ܝܠܗ، ܓܠܘܠܬܐ ܝܠܗ. ܟܡܐ ܕܝܠܗ ܦܪܬܘܠܐ ܚܕܪܣܪܢܐ ܕܝܗ، ܡܨܚ ܐܡܪܚ. ܦܐܝ ܫܘܦܐ ܕܠܐܟܐ، ܠܐܟܐ ܫܘܦܢ̈ܐ ܕܝܢܐ ܗܘܝܐ ܒܪܩܘܒܠ ܫܡܫܐ، ܙܐ ܕܗܘ ܦܨܠܐ ܝܠܘܦܐ، ܙܘܡܢ، ܐܟܐ ܦܪܬܘܠܐ ܝܠܗ، ܐܟܐ ܐܡܪܚ ܫܡܫܐ ܝܠܗ. ܗܘܝܐ ܐܢܝ ܫܘܦܢ̈ܐ ܒܪܩܘܒܠ ܫܡܫܐ، ܡܘܥܒܪܐ ܠܐܟܐ ܦܝܫܐ ܝܠܗ ܦܪܝܥܐ، ܝܘܡܐ. ܫܘܦܢ̈ܐ ܐܚܪ̈ܢܐ ܬܡܐ ܠܐܟܐ ܦܝܫܐ ܝܠܗ بعكس. ܝܥܢܝ ܠܗܘ ܓܒܐ ܐܚܪܢܐ ܡܢ ܟܘܣܐ ܕܐܪܥܝܬܐ، ܦܠܓܐ ܐܚܪܢܐ، ܦܝܫܐ ܝܠܗ ܡܘ ܠܐܟܐ، ܠܐ، ܪܚܩܐ ܝܠܗ، ܝܥܢܝ ܠܐ ܝܠܗ ܦܝܫܐ مقابل ܫܡܫܐ، ܦܦܝܫܐ ܝܠܗ ܡܘ ܕܘܟܢ̈ܐ ܚܫܟܢ̈ܐ ܗܘܝ. فإذن ܠܐܟܐ ܫܡܫܐ ܡܒܘܥܐ ܕܝܗ ܣܬܝܬܐ ܝܠܗ، ܐܡܪܚ ܡܨܚ ܐܡܪܚ، ܦܟܡܐ ܕܦܪܬܠܗ ܐܪܥܐ، ܐܟܐ ܝܠܗ، ܡܨܚ ܐܡܪܚ ܐܟܐ ܝܠܗ ܐܪܥܐ، ܦܪܬܘܠܐ ܩܡ ܫܡܫܐ، ܐܝܐ ܫܡܫܐ ܝܠܗ، ܫܡܫܐ ܣܬܝܬܐ ܝܠܗ، ܐܟܐ ܐܝܬ ܡܙܝܥܢܘܬܐ ܕܐܪܥܐ، ܐܡܪܢ ܝܠܗ ܓܘܓܢܬܐ، ܡܨܚ ܐܡܪܚ ܐܪܥܐ ܚܕܪܣܪܢܐ ܕܝܗ، ܦܟܡܐ ܕܝܠܗ ܐܬܝܐ ܠܐܟܐ ܦܝܫܐ ܝܠܗ ܗܘ ܕܘܟܬܐ ܕمقابل ܒܪܩܘܒܠ ܫܡܫܐ، ܐܟܐ ܦܝܫܐ ܝܠܗ ܒܗܪܐ، ܐܟܐ ܡܘ ܝܠܗ ܦܝܫܐ؟ ܚܘܝܐ. ܐܟܐ ܝܠܗ ܦܝܫܐ ܚܘܝܐ. ܦܐܘܐ ܝܠܗ ܗܘܝܐ سبب، طلاب، ܐܘܐ ܝܠܗ ܗܘܝܐ ܥܠܬܐ ܩܐ، ܐܡܪܚ، ܩܐ، ܝܥܢܝ، ܐܡܪܚ، أنه ܦܝܫܐ ܝܠܗ ܐܢܐ ܩܐ ܥܩܒܬܐ ܕܠܝܠܐ ܘܝܘܡܐ، ܝܥܢܝ ܫܘܦܢ̈ܐ ܦܝܫܐ ܝܢܐ ܠܝܠܐ ܘܫܘܦܢ̈ܐ، ܝܥܢܝ، ܦܝܫܐ ܝܠܗ ܝܘܡܐ، ܐܘܐ ܝܠܗ سبب. ܚܕ ܓܘ ܬܪܢܝܬܐ ܕܐܪܥܐ ܦܪܬܠܬܐ ܚܕ ܕܪܓܢܐ، ܡܨܚ ܣܪܢܐ زاوية 23°، ܡܨܚ ܐܡܪܚ ܣܬܝܬܘܬܐ ܡܒܘܥܐ ܕܒܗܪܐ ܘܚܡܝܡܘܬܐ ܡܢ ܫܡܫܐ، ܫܡܫܐ ثابت ܝܠܗ، ܟܠܝܬܐ ܝܠܗ، ܐܪܥܐ ܦܪܬܘܠܐ ܝܠܗ، ܦܐܘ اتجاه، ܐܝ زاوية ܕܝܠܗ ܗܘܝܐ مقابل ܫܡܫܐ ܦܝܫܐ ܝܠܗ ܝܘܡܐ، ܐܘ ܓܒܐ ܐܚܪܢܐ ܦܝܫܐ ܝܠܗ ܚܘܝܐ ܝܢ ܚܫܟܢܐ. أرجو أنه ܩܡ ܦܗܡܝܬܘܢ. ܚܕܐ ܓܗܐ ܐܚܪܬܐ، ܙܘܥܐ ܝܘܡܝܐ ܦܪܬܠܗ ܐܪܥܐ ܚܕ ܕܪܓܢܐ ܡܬܚܐ ܕ24 ܣܥܬ̈ܐ، ܡܨܚ ܐܡܪܚ ܚܕܪܣܪܢܐ ܕܝܗ ܡܬܚܐ ܕ24 ܣܥܬ̈ܐ، ܣܪܢܐ ܕܐܪܥܐ ܫܩܠܐ ܝܠܗ زاوية 23 ܕܪܓܐ ܘܦܠܓܐ. ܡܘ ܝܠܗ ܣܘܟܠܐ ܕܣܪܢܐ ܕܐܪܥܐ؟ ܐܡܪܢ ܝܠܗ ܡܨܚ ܚܛܐ ܨܠܡܢܝܐ ܝܠܗ ܐܬܐ ܡܢ ܩܘܛܒܐ ܓܪܒܝܝܐ ܠܩܘܛܒܐ ܬܝܡܢܝܐ، ܡܨܚ ܨܠܡܢܝܐ، ܝܥܢܝ افتراضي ܝܠܗ، وهمي ܝܠܗ. ܥܕܢܐ ܕܦܪܬܐ ܕܐܪܥܐ ܒܐܝ زاوية، ܝܥܢܝ 23°، ܡܥܒܕܐ ܡܨܚ ܐܡܪܚ أنه ܡܫܟܚܬܐ ܕܩܠܝܢܝ ܒܕܝܩܘܬܐ ܕܠܝܠܐ ܘܝܘܡܐ. ܡܘܕܝ ܝܢܐ أسباب ܕܠܝܠܐ ܘܝܘܡܐ؟ ܕܐܗܐ ܩܡ ܕܟܪܚ ܠܗ ܩܐܠܘܟܘܢ ܓܘ ܬܢܝܘܬܐ ܕܐܪܥܐ، ܦܪܬܠܬܐ ܚܕܪܣܪܢܐ، ܠܗܕܟ ܫܡܫܐ ܝܠܗ ܣܬܝܬܐ ܝܠܗ، ܐܚܢܝ ܐܪܥܐ ܟܡܐ ܕܝܠܗ ܦܪܬܘܠܐ ܚܕ ܕܪܓܢܐ ܕܝܗ ܫܩܠܐ ܝܠܗ ܡܘ؟ ܒܗܪܐ ܘܚܡܝܡܘܬܐ ܡܢ ܫܡܫܐ. ܐܘܐ ܝܘܡܝܐ ܚܘܨ ܙܘܥܐ ܝܘܡܝܐ. ܕܐܦ ܐܬܚ ܡܫܢܚ ܠܙܘܥܐ ܫܢܬܝܐ، طلاب. ܙܘܥܐ ܫܢܬܝܐ. ܡܘܕܝ ܣܘܟܠܐ ܕܙܘܥܐ ܫܢܬܝܐ؟ ܕܬܪܝ، ܬܢܝ ܐܚܢܝ ܗܪ ܓܘ ܙܘܥܐ ܕܐܪܥܐ ܝܘܚ، ܐܡܪܢ ܚܕ، ܙܘܥܐ، ܐܡܪܢ ܙܘܥܐ ܝܘܡܝܐ، ܙܘܥܐ ܕܐܪܥܐ. ܐܝ ܚܕ ܙܘܥܐ ܕܐܪܥܐ ܝܠܗ ܚܕ ܙܘܥܐ ܝܘܡܝܐ، الحركة اليومية، ܝܘܡܝܐ، طلاب. ܕܬܪܝ ܐܝܬܠܢ ܙܘܥܐ ܫܢܬܝܐ، الحركة السنوية. ܙܘܥܐ ܫܢܬܝܐ ܕܐܪܥܐ، الحركة السنوية. ܡܘܕܝ ܝܠܗ؟ طبعا ܐܝܐ ܐܡܪܢ، ܐܚܢܝ ܥܒܕܚ فرق ܒܝܢܬܝܗܝ، ܐܝ ܡܬܚܐ ܕ24 ܣܥܬ̈ܐ، ܐܝ ܡܬܚܐ ܕ365 ܝܘܡܝ̈ܐ. 365 ܝܘܡܝ̈ܐ ܟܡܐ ܝܢܐ ܗܘܝܐ؟ ܚܕ ܫܢܬܐ، ܐܢ ܚܕ ܫܢܬܐ ܗܘܝܐ 366 ܝܘܡܝ̈ܐ، ܐܡܪܚ السنة الكبيسة، ضعيفة ܐܠܗ ܕܝܗ ܡܢ ܝܪܚܐ ܕܐܫܒܛ، بدل ما ܗܘܝܐ 28 ܦܐܫ 29. ܐܘܟܝ. ܚܘܪܢ. ܡܨܚ ܡܝܕܥܚ ܠܗ طلاب ܕܗܘ ܦܨܠܐ. ܒܥܕܢܐ ܕܦܪܬܠܬܐ ܕܐܪܥܐ ܚܕ ܕܪܓܢܐ، ܐܝ بالنسبة ܠܙܘܥܐ ܫܢܬܝܐ. ܬܪܝ ܒܐܬܚ، ܙܘܥܐ ܫܢܬܝܐ، ܐܘ ܙܘܥܐ ܫܢܬܝܬܐ. ܒܥܕܢܐ ܕܦܪܬܠܬܐ ܕܐܪܥܐ ܚܕܪܣܪܢܐ ܒܙܘܝܬܐ ܕ23°، ܡܘ ܒܪܐ؟ ܐܪܥܐ ܠܐ ܝܠܗ ܒܣ ܦܪܬܘܠܐ، ܝܥܢܝ ܦܪܬܘܠܐ ܚܕ ܕܪܓܢܐ، ܡܘ ܐܚܪܢܐ؟ ܫܩܠܐ ܝܠܗ ܚܕ ܚܙܘܩܝܐ ܐܚܪܢܐ. طلاب، ܒܕܗܘ ܦܨܠܐ. ܚܙܝ. ܫܩܠܐ ܝܠܗ ܚܕ ܚܙܘܩܝܐ ܐܚܪܢܐ، ܦܪܬܘܠܐ ܝܠܗ ܡܘ؟ ܚܕܪ ܫܡܫܐ. ܦܪܬܘܠܐ ܝܠܗ ܚܕܪ ܫܡܫܐ. ܕܐܟܝ؟ ܒܡܬ اتجاهات ܡܨܚ ܐܡܪܚ؟ ܫܩܠܐ ܝܠܗ ܚܙܘܩܝܐ ܕܝܗ ܐܣܟܝܡܐ ܒܥܬܢܝܐ. ܝܥܢܝ ܡܨܚ ܐܡܪܚ ܦܝܫܐ ܝܠܗ ܡܐܟܐ ܠܐܟܐ ܡܘ؟ ܦܪܬܠܬܐ ܕܐܪܥܐ ܚܕܪ ܓܢܗ ܘܚܕܪ ܫܡܫܐ، ܘܚܕܪ ܫܡܫܐ، ܚܕܪ ܓܢܗ ܘܚܕܪ ܫܡܫܐ. ܡܨܚ ܐܡܪܚ ܟܡܐ ܝܠܗ، ܕܐܟܝ ܝܠܗ ܗܘܝܐ ܡܨܚ ܐܡܪܚ ܐܣܟܝܡܐ ܕܚܙܘܩܝܐ ܕܝܗ، ܚܙܘܩܝܐ ܕܐܪܥܐ ܚܕܪ ܫܡܫܐ، ܗܪ ܚܙܘܩܝܐ ܕܐܪܥܐ ܚܕܪ ܫܡܫܐ، ܫܡܫܐ ܦܝܫܐ ܝܠܗ ܐܣܟܝܡܐ، ܐܣܟܝܡܐ ܒܥܬܢܝܐ، ܐܣܟܝܡܐ ܒܥܬܢܝܐ، ܝܥܢܝ شكل بيضاوي، ܒܕܗܘ ܦܨܠܐ. ܗܕܟܐ ܚܘܪܢ. ܐܝܐ ܐܪܥܐ ܠܐܟܐ. ܙܐ. ܚܕ اتجاه ܐܚܪܢܐ. ܛܝܐ ܠܐܟܐ. ܚܕ ܓܗܐ ܐܚܪܬܐ ܡܢܕܪܫ ܛܝܐ ܠܐܟܐ. ܘܚܕ ܓܗܐ ܐܚܪܬܐ ܛܝܐ ܠܐܟܐ. ܚܘܪ. ܚܕܪ ܫܡܫܐ، ܕܐܟܝ ܝܠܗ ܫܩܠܐ؟ ܐܟܐ ܫܡܫܐ ܐܡܪܚ. ܝܠܗ ܫܩܠܐ، ܡܨܚ ܐܡܪܚ ܐܣܟܝܡܐ ܒܥܬܢܝܐ. ܐܣܟܝܡܐ ܒܥܬܢܝܐ. ܐܟܐ ܫܡܫܐ ܗܪ ثابت ܝܠܗ، ܐܝ ܫܡܫܐ ܝܠܗ. ܐܣܟܝܡܐ ܒܥܬܢܝܐ ܝܠܗ ܚܕܪܐ ܚܕܪܘܢܐ ܕܝܗ، ܐܡܪܚ، ܐܘܟܝ؟ ܦܒܐܣܟܝܡܐ ܒܥܬܢܝܐ ܒܕܗܘ ܦܨܠܐ. ܦܟܡܐ ܝܠܗ ܫܩܠܐ ܡܬܚܐ ܕܝܗ؟ تقريبا ܡܬܚܐ ܗܘܝܐ ܝܠܗ 356 ܝܘܡܢ̈ܐ. ܝܥܢܝ ܚܙܘܩܝܐ ܕܐܪܥܐ، ܚܙܘܩܝܐ ܕܐܪܥܐ ܚܕܪ ܫܡܫܐ، ܚܕܪ ܫܡܫܐ ܝܠܗ ܒܡܬܚܐ، ܡܬܚܐ ܕܟܡܐ؟ 356 ܝܘܡܢ̈ܐ. 56 ܝܘܡܢ̈ܐ ܫܩܠܐ ܝܠܗ ܐܣܟܝܡܐ ܒܥܬܢܝܐ. ܐܣܟܝܡܐ، ܐܣܟܝܡܐ ܒܥܬܢܝܐ. ܐܣܟܝܡܐ ܒܥܬܢܝܐ. ܨܦܝܝ. طبعا، ܚܙܘܢ. ܐܟܐ ܢܦܠܐ ܝܠܗ ܫܡܫܐ، ܚܘܪ. ܐܝܓܗ ܕܝܠܗ ܐܬܝܐ ܠܐܟܐ زاوية، ܝܥܢܝ ܡܨܚ ܐܡܪܚ ܩܡ ܢܦܠܐ ܩܡ ܙܠܓܐ ܕܫܡܫܐ. ܠܐܢܐ تقريبا ܟܠ ܕܐܝܐ دائرة ܗܘܝܐ ܝܠܗ ܟܠ ܚܕ ܡܢܗ ܚܕ ܐܩܡܐ. ܚܕ ܐܩܡܐ. ܝܥܢܝ ܐܡܪܚ، ܚܘܪܢ ܐܚܢܢ ܠܐܟܐ ܦܠܓܐ ܓܪܒܝܝܐ ܡܢ ܟܣ ܬܪܥܝܬܐ، ܠܐ ܝܠܗ ܐܝܟ ܦܠܓܐ ܬܝܡܢܝܐ ܡܢ ܓܒ ܐܩܡܐ. ܝܥܢܝ ܐܚܢܢ ܕܐܗܐ ܚܘܪ ܠܐܟܐ ܓܘ ܦܬܠܬܐ ܕܝܗ، ܢܦܠܐ ܙܠܓܐ ܕܫܡܫܐ، ܡܨܚ ܐܡܪܚ عمودائيت ܓܘ ܦܠܓܐ ܓܪܒܝܝܐ ܐܠ ܕܐܪܥܐ ܐܟܐ ܦܝܫܐ ܩܝܛܐ ܝܠܗ. وبالعكس، ܢܦܠܐ ܓܘ ܦܠܓܐ ܬܝܡܢܝܐ ܦܝܫܐ ܠܐܟܐ ܩܝܛܐ ܓܘ ܦܠܓܐ ܬܝܡܢܝܐ، ܘܦܠܓܐ ܓܪܒܝܝܐ ܦܝܫܐ ܝܠܗ ܣܬܘܐ، ܒܗܦܟܐ. ܓܘ ܦܠܓܐ ܓܪܒܝܝܐ ܢܦܠܐ ܙܠܓܐ ܕܫܡܫܐ ܒܐܣܟܝܡܐ عمودية ܦܝܫܐ ܬܡܐ ܩܝܛܐ ܘܦܝܫܐ ܠܐܟܐ ܣܬܘܐ. ܦܡܨܚ ܐܡܪܚ ܠܐܟܐ ܡܛܦܣܘܢܐ ܝܢ ܐܪܒܥܐ ܐܝܟܢܝܘܬ̈ܐ ܕܐܩܡܐ ܕܝܢܐ ܣܬܘܐ ܘܩܝܛܐ ܘܬܫܪܝܢ ܪܒܝܥܬܐ. ܡܥܒܘܕܐ ܝܠܗ ܩܐܠܝܢܝ ܩܐ ܬܪܨܬܐ ܕܙܘܥܐ ܕܓܠܝܬܐ، ܐܡܪܚ الحركة الظاهرية. ܙܘܥܐ ܕܓܠܝܬܐ ܕܐܡܪܚ ܕܝܠܗ، ܡܨܚ ܐܡܪܚ، ܝܥܢܝ ܐܝܕܢ ܦܪܬܠܬܐ ܕܐܪܥܐ ܚܕܪ ܓܢܗ، ܦܪܬܠܬܐ ܕܐܪܥܐ ܚܕܪ ܓܢܗ ܘܚܕܪ ܫܡܫܐ ܕܡܬܚܐ 365 ܝܘܡܢ̈ܐ، ܡܥܒܘܕܐ ܩܐܠܝܢܝ ܩܐ ܡܫܟܚܬܐ ܕܒܕܝܩܘܬܐ ܕܐܪܒܥܐ ܐܩܡܐ. ܟܬܒܚ ܠܗ ܠܐܟܐ ܡܫܟܚܬܐ ܐܘ ܦܠܛܬܐ ܕܒܕܝܩܘܬܐ ܕܐܪܒܥܐ ܐܩܡܐ. ܡܫܟܚܬܐ، ܝܥܢܝ ܒܕܝܩܘܬܐ ܕܐܪܒܥܐ ܐܩܡܐ. إذن ملاحظة، ܦܠܛ، ܦܠܛ ܡܢ ܦܪܬܠܬܐ ܕܐܪܥܐ ܚܕܪ ܫܡܫܐ ܒܕܝܩܘܬܐ ܕܐܪܒܥܐ ܐܩܡܐ، ܝܢ ܐܡܪܚ ܠܗ ܐܪܒܥܐ ܫܘܚܠܦ̈ܐ، ܐܪܒܥܐ ܫܘܚܠܦ̈ܐ، ܐܪܒܥܐ ܫܘܚܠܦ̈ܐ، ܝܢ ܐܪܒܥܐ ܐܩܡܐ. ܡܘܕܝ ܝܢܐ ܡܨܚ ܐܡܪܚ، ܝܥܢܝ، ܥܠܬ̈ܐ ܕܦܠܛܬܐ ܕܡܨܚ ܐܡܪܚ ܐܪܒܥܐ ܡܢ ܐܪܒܥܐ ܫܘܚܠܦ̈ܐ ܕܝܗ ܒܐܬܚ ܠܥܠܬ̈ܐ. ܒܣ ܐܝܐ ܟܠܗ ܦܪܬܠܬܐ ܕܐܪܥܐ ܐܝܟ ܕܪܫܡܫܐ ܒܐܣܟܡܐ ܒܥܬܢܝܐ ܐܡܪܚ ܠܗ ܙܘܥܐ ܕܓܠܝܬܐ. ܙܘܥܐ ܕܓܠܝܬܐ. ܙܘܥܐ ܕܓܠܝܬܐ. ܙܘܥܐ ܕܓܠܝܬܐ ܝܥܢܝ ܡܘ؟ الحركة الظاهرية ܐܡܪܚ ܠܗ، أو ظواهر الحركة. ܙܘܥܐ ܕܓܠܝܬܐ، ظواهر الحركة أو الحركة، ܒܡܘܓܒ ܕܝܗ ܦܠܛܝ ܠܢ ܐܪܒܥܐ ܐܩܡ̈ܐ. ܡܘܕܝ ܝܢܐ ܥܠܬ̈ܐ ܕܐܪܒܥܐ ܐܩܡ̈ܐ، أسباب ܕܝܗ؟ ܚܕ، ܒܐܬܚ ܠܗ ܚܕ. ܚܕ، ܦܪܬܠܬܐ ܕܐܪܥܐ ܚܕܪ ܫܡܫܐ ܡܬܚܐ ܕ365 ܝܘܡܢ̈ܐ. 365 ܝܘܡܢ̈ܐ. إذن ܚܕ، ܦܪܬܠܬܐ ܕܐܪܥܐ ܚܕܪ ܫܡܫܐ ܡܬܚܐ ܕ365 ܝܘܡܢ̈ܐ ܡܥܒܕܝ ܩܐܠܝܢܝ ܓܠܝܬܐ ܕܐܪܒܥܐ ܐܩܡ̈ܐ. ܕܬܪܝ، ܐܣܟܝܡܐ ܕܦܪܬܠܬܐ ܕܐܪܥܐ ܚܕܪ ܫܡܫܐ، ܚܕܪ ܫܡܫܐ، ܝܠܗ ܐܣܟܝܡܐ ܒܥܬܢܝܐ، ܐܣܟܝܡܐ ܒܥܬܢܝܐ، ܝܥܢܝ ܐܡܪܚ ܠܗ شكل بيضوي. ܒܕܗܘ ܐܣܟܝܡܐ ܒܥܬܢܝܐ ܡܨܚ ܐܡܪܚ ܡܥܒܕܐ ܩܐܠܝܢܝ أنه ܙܐ ܠܐܟܐ ܐܝܟ ܕܐܡܪܝ ܩܐܠܘܟ ܐܟܐ ܫܡܫܐ تنتصب ܫܡܫܐ. ܐܟܐ ܐܝܬܠܢܝ ܐܪܒܥܐ ܟܢܘ̈ܬܐ ܕܐܪܥܐ، ܘܒܪܚܫܐ ܝܠܗ ܡܛܚ ܠܐܝ ܟܢܝܘܬܐ ܐܚܪܬܐ، ܡܨܚ ܐܡܪܚ ܐܝܐ، ܘܗܪ ܗܕܟܐ، ܘܡܛܚ ܒܕܗܘ ܦܨܠܐ ܐܚܪܢܐ ܗܪ ܗܕܟܐ. ܦܫܡܫܐ ܠܐܟܐ ܟܡܐ ܕܝܠܗ ܦܪܬܘܠܐ ܐܪܥܐ ܡܬܚܐ ܕ365 ܝܘܡܢ̈ܐ، ܐܣܟܝܡܐ ܒܥܬܢܝܐ، ܐܣܟܝܡܐ ܒܥܬܢܝܐ، ܡܥܒܕܝ ܩܐܠܝܢܝ ܩܐ ܬܪܨܬܐ ܕܐܪܒܥܐ ܟܢܘ̈ܬܐ ܡܢ ܫܘܚܠܦ̈ܐ. ܐܪܒܥܐ ܟܢܘ̈ܬܐ ܡܢ ܫܘܚܠܦ̈ܐ. ܐܟܐ ܩܐ ܛܘܦܣܐ ܐܢ ܗܘܐ ܠܗ ܫܡܫܐ ܠܐܟܐ استقامة، ܠܐܟܐ ܙܠܓܐ ܕܫܡܫܐ، ܐܝܬ ܫܘܦܢ̈ܐ ܐܡܪܚ ܠܗ ܦܝܫܐ ܩܝܛܐ ܠܐܟܐ. ܐܟܐ ܕܘܟܢܐ ܦܝܫܐ ܣܬܘܐ. ܪܒܝܥܐ. ܬܫܪܝܬܐ. ܐܘܟܝ. ܘܢܘܩܙܐ ܬܠܬܐ، إذن ܐܡܪܢ ܚܕ ܦܪܬܠܬܐ ܕܐܪܥܐ ܚܕܪ ܫܡܫܐ ܡܬܚܐ ܕ365 ܝܘܡܢ̈ܐ، ܬܪܝ ܦܪܬܠܬܐ ܕܐܪܥܐ ܚܕܪ ܫܡܫܐ ܐܣܟܝܡܐ ܒܥܬܢܝܐ، ܢܘܩܙܐ ܬܠܬܐ ܝܠܗ ܦܪܬܠܬܐ ܕܐܪܥܐ ܚܕܪ ܣܪܢܐ. ܚܕܪ ܣܪܢܐ. وطبعا ܠܐܟܐ ܐܝܬܠܢܝ ܦܝܫܐ ܫܩܠܬܐ، ܦܝܫܐ ܫܩܠܬܐ ܚܡܝܡܘܬܐ، ܚܡܝܡܘܬܐ ܘܒܗܪܐ ܡܢ ܫܡܫܐ. ܒܗܪܐ ܡܢ ܫܡܫܐ. طبعا ܦܪܬܠܬܐ ܕܐܪܥܐ ܚܕܪ ܣܪܢܐ ܦܐܫ ܒܡܘܓܒ ܟܡܐ؟ 23 ܕܪܓܐ ܘܦܠܓܐ، ܝܥܢܝ ܒܙܘܝܬܐ ܕ23 ܕܪܓܐ ܘܦܠܓܐ، ܡܥܒܕܝ ܩܐܠܝܢܝ ܡܨܚ ܐܡܪܚ ܝܠܗ ܩܐ ܡܫܚܬܐ ܕܩܐܠܝܢܝ ܐܪܒܥܐ ܐܩܡ̈ܐ، ܝܢ ܐܪܒܥܐ ܫܘܚܠܦ̈ܐ ܕܐܡܪܚ الفصول الأربعة. فإذا ܠܐܟܐ ܚܕܐ ܓܗܐ ܐܚܪܬܐ ܒܬܢܚ ܡܐ ܝܠܗ ܠܐܟܐ ܙܘܥܐ ܕܐܪܥܐ، ܙܘܥܐ ܕܐܪܥܐ ܐܡܪܢ ܝܠܗ ܬܪܝ، ܚܕ ܐܝܬܠܢ ܙܘܥܐ ܝܘܡܝܐ، ܦܪܬܠܬܐ ܕܐܪܥܐ ܚܕܪ ܓܢܗ، ܡܬܚܐ ܕ24 ܫܥܬ̈ܐ، ܠܣܪܢܐ ܕܝܠܗ ܡܨܚ ܐܡܪܚ محور ܕܝܗ ܝܠܗ ܐܡܪܢ ܣܪܢܐ ܕܐܪܥܐ ܝܠܗ خط افتراضي ܝܠܗ 23 ܘܦܠܓܐ، ܡܥܒܕܝ ܡܬܚܐ ܕ24 ܣܥܬ ܬܪܨܬܐ ܕܥܩܒܬܐ ܕܠܝܠܐ ܘܝܘܡܐ، ܡܘܕܟܪܢ ܥܠܬܐ ܕܝܗ. ܚܪܬܐ ܐܪܥܐ ܓܕܝܠܗ ܦܪܬܘܠܐ ܚܕܪ ܓܢܗ، ܟܐ ܫܩܠܐ ܠܗ ܚܕ مجال ܐܚܪܢܐ، ܚܕ ܙܘܩܝܐ ܐܚܪܢܐ ܒܐܣܟܝܡܐ ܒܥܬܢܝܐ، ܩܐ ܛܘܦܣܐ، ܘܠܡܬܚܐ ܕ365 ܝܘܡܢ̈ܐ، 365 ܝܘܡܢ̈ܐ، ܡܥܒܘܕܐ ܝܠܗ ܩܐܠܝܢܝ ܩܐ ܡܫܟܚܬܐ ܕܒܕܝܩܘܬܐ ܕܐܪܒܥܐ ܐܩܡ̈ܐ ܕܐܡܪܚ ܠܗ الفصول الأربعة. ܐܘܐ ܝܗܘܐ، ܡܨܚ ܐܡܪܚ، ܐܝܬܠܢܝ ܠܐܟܐ ܗܠ ܕܐܗܐ، ܒܝܬܘܢ ܚܕܐ ܓܗܐ ܐܚܪܬܐ ܬܢܚ ܠܗ ܥܠܬܐ ܕܡܨܚ ܐܡܪܚ ܡܫܟܚܬܐ ܕܐܢܐ ܐܪܒܥܐ ܐܩܡ̈ܐ. ܚܕ ܐܡܪܢ ܐܣܟܝܡܐ، ܝܥܢܝ ܐܪܥܐ ܪܚܫܐ ܨܘܒ، ܡܨܐ ܨܒ ܙܘܩܝܐ ܕܝܗ ܚܕܪܫܡܫܐ ܫܩܠܐ مسافة 365 ܝܘܡܢ̈ܐ. طبعا ܐܝ مسافات ضوئية ܝܢܐ، 365 ܝܘܡܢ̈ܐ. وبعدين ܡܬܚܐ ܕܝܗ ܐܚܪܢܐ ܠܐܟܐ ܐܡܪܚ ܡܨܚ ܐܡܪܚ ܐܣܟܝܡܐ ܕܚܙܘܩܝܐ ܕܝܗ ܗܘܐ ܐܣܟܝܡܐ ܒܥܬܢܝܐ، شكل بيضاوي. ܘܗܪ ܗܕܟ ܠܐܟܐ ܡܨܚ ܐܡܪܚ ܦܪܬܠܬܐ ܕܐܪܥܐ ܚܕܪܨܪܢܐ ܒزاوية 23.5، ܡܨܚ ܐܡܪܚ ܚܕܪܘܢܐ ܫܡܫܐ، ܘܫܡܫܐ ܣܬܬܐ ܝܠܗ، ܝܥܢܝ مصدر حراري ثابت ܝܠܗ، ܡܥܒܕܐ ܩܐܠܝܢܝ ܥܠ ܫܩܠܬܐ ܕܚܡܝܡܘܬܐ ܘܒܗܪܐ ܡܢܗ ܕܝܗ. ܦܓܘ ܟܠܝܗܝ ܐܝܟܢܝܘܬܐ ܕܦܪܬܠܬܐ ܕܐܪܥܐ ܚܕܪܫܡܫܐ، ܦܝܫܢܐ ܠܐܟܐ ܙܩܦܬܐ ܕܫܡܫܐ ܥܠ ܫܘܦܢ̈ܐ ܕܝܢܐ ܦܝܫܝ مقابل ܕܝܗ، ܡܥܒܕܝ ܥܠ ܪܝܡܬܐ ܕܪܓܬܐ ܕܚܡܝܡܘܬܐ، ܘܫܘܦܢ̈ܐ ܐܚܪ̈ܢܐ ܗܘܝ ܒܨܪܬܐ ܕܪܓܬܐ ܕܚܡܝܡܘܬܐ ܓܘܗ. ܝܠܗ ܦܢܝܐ ܝܕܝܕܐ، ܗܘܝܬܘܢ ܒܣܝܡ̈ܐ ܪܒܐ ܠمتابعة ܕܝܘܟܘܢ، ܐܘܐ ܝܘܡܐ يتعلق ܒܙܘܥܐ ܕܫܢܬܝܐ.